ତ ଫ୍ରେଣ୍ଡସ୍, ଆପଣମାନକର୍ ସୁଭଦ୍ରା ଯୋଜନାର ପଏସା CBDC ୱାଲେଟ୍କେ ଯଦି ପଲେଇଛେ ବୋଲେ ଆପଣମାନେ ୱାଲେଟ୍ର ପଏସାକେ ୱିଡ୍ର କେନ୍ତା କରି ଆପଣମାନେ କରିପାରବେ, ଇ ଭିଡ଼ିଓରେ ପୁରା ଡିଟେଲ୍ସରେ ଷ୍ଟେପ୍ ବାଇ ଷ୍ଟେପ୍ ବତାମି। ଭିଡ଼ିଓକେ ଲାଷ୍ଟ ତକ୍ ଦେଖ। ତ ୱାଲେଟ୍ର ପଏସାକେ ଆପଣମାନେ କେନ୍ତା କରି ବ୍ୟାଙ୍କ ଆକାଉଣ୍ଟକେ ଟ୍ରାନ୍ସଫର୍ କରିପାରବେ। CBDC ୱାଲେଟ୍ର ପଏସାକେ ଆପଣକର୍ ବ୍ୟାଙ୍କ ଆକାଉଣ୍ଟକେ ଆନବାର୍ ଲାଗି ହେଲେ ସବସେ ପହେଲା ତ ଆପଣମାନକେ ଗୁଟେ ଆପ୍ଲିକେସନ୍ ଡାଉନଲୋଡ୍ କରବାକେ ପଡ଼ବା। ଯଦି ଆପଣକର୍ ବ୍ୟାଙ୍କ ଅଫ୍ ବରୋଦାରେ ଆକାଉଣ୍ଟ ଅଛେ ବୋଲେ ଆପଣମାନେ କାଣା କରବେ, BOB digital ରୁପି ଆପ୍କେ ଇନ ଆପଣମାନେ ଡାଉନଲୋଡ୍ କରବେ, ଠିକ୍ ଅଛେ। ତ ଦେଖିପାରୁଥିବେ, ବ୍ୟାଙ୍କ ଅଫ୍ ବରୋଦା ଲାଗି ଇ ଆପ୍କେ ଆପଣମାନକେ ଡାଉନଲୋଡ୍ କରବାକେ ପଡ଼ବା, ଠିକ୍ ଅଛେ। ଆର୍ ଯେକୌଣସି ବ୍ୟାଙ୍କର ଏନ୍ତା ଗୁଟେ ଆପ୍ଲିକେସନ୍, ସବୁ ବ୍ୟାଙ୍କର ଆପ୍ଲିକେସନ୍ ଥିସି, ତ ବ୍ୟାଙ୍କ ଆକାରେ ଆପଣମାନେ ସିଲେକ୍ଟ କରିପାରବେ। ଆଜି ଆପଣମାନକେ ବତାମି ବ୍ୟାଙ୍କ ଅଫ୍ ବରୋଦାର ଯେନ୍ CBDC payment, wallet ପେମେଣ୍ଟଟାକେ ଆପଣମାନେ ଆପଣକର୍ ବ୍ୟାଙ୍କ ଆକାଉଣ୍ଟକେ କେନ୍ତା କରି ଆନିପାରବେ, ସେ ଡିଟେଲ୍ସରେ ବତାମି। ତ ଆପଣମାନେ କାଣା କରବେ, ପହେଲା ତ ଆପଣମାନେ ଇ ଆପ୍ଲିକେସନ୍କେ ଇନଷ୍ଟଲ୍ କରିନେବେ, ଠିକ୍ ଅଛେ। ତ ଇନଷ୍ଟଲ୍ କଲା ପରେ ଓପନ୍ କରବେ, ଓପନ୍ କଲା ପରେ ଇ ପ୍ରକାର ଇଣ୍ଟରଫେସ୍ ଆପଣମାନକେ ଦେଖବାର୍ ଲାଗି ମିଲିଯିବା। ତାରପରେ କାଣା କରବେ, ଆପଣମାନେ ଏଣ୍ଟରରେ କ୍ଲିକ୍ କରବେ, ଠିକ୍ ଅଛେ। ତ ଏଣ୍ଟରରେ କ୍ଲିକ୍ କଲା ପରେ ଆପଣମାନକେ ଇ ପ୍ରକାର ଇଣ୍ଟରଫେସ୍ ଦେଖବାର୍ ଲାଗି ମିଲିଯିବା। ତ ଇନ ଆପଣମାନକର୍ ସିମ୍ ଭେରିଫିକେସନ୍ ହେବା, ଠିକ୍ ଅଛେ। ତ ଇନେ କଣ୍ଟିନ୍ୟୁରେ କ୍ଲିକ୍ କରିଦେବେ। କଣ୍ଟିନ୍ୟୁରେ କ୍ଲିକ୍ କରିଦେଲା ପରେ ଦେଖିପାରୁଥିବେ, ଆପଣମାନକେ ପିନ୍ ବନାବାକେ ପଡ଼ବା, ଠିକ୍ ଅଛେ। ତ ବଢ଼ିଆ ସା ଗୋଟେ ପିନ୍ ବନାବେ। ତ ଇ ପିନ୍ ଯେନ୍ଟା ଆପଣମାନେ ଇ ଆପ୍ଲିକେସନ୍ ଦେଇକରି ଖୁଲଲା ବେଲେ ପିନ୍ ମାଗବା, ତ ପିନ୍କେ ଆପଣମାନେ ଭଲସେ ୟାଦ ରଖବେ ଆଉ ପିନ୍ ବନାବେ। ପିନ୍ କ୍ରିଏଟ୍ କରି ସାରଲା ପରେ ଆପଣମାନକେ ଫିର୍ ସେ କଣ୍ଟିନ୍ୟୁରେ କ୍ଲିକ୍ କରିଦେବେ। କଣ୍ଟିନ୍ୟୁରେ କ୍ଲିକ୍ କଲା ପରେ ଦେଖିପାରୁଥିବେ, ଇଣ୍ଟରଫେସ୍ ଇ ପ୍ରକାର ଆପଣମାନକେ ଦେଖବାର୍ ଲାଗି ମିଲିଯିବା, ଠିକ୍ ଅଛେ। ତ ଇନ ଆପଣମାନକେ ସେ ପଏସାକେ କେନ୍ତା କରି ଆପଣମାନେ ବାଲାନ୍ସ ଚେକ୍ କରିପାରବେ। ଯଦି ବାଲାନ୍ସ ଚେକ୍ କରବାର୍ ଲାଗି ଚାହୁଁଛନ୍ ବୋଲେ ଆପଣମାନକେ ଇନ ଦେଖିପାରୁଥିବେ, ଇନ ଆପଣମାନକେ କରେନ୍ସି ବାଲାନ୍ସରେ ଇନ ଇ ଆଁଖ୍ ଚିହ୍ନା ଅଛେ, ଇ ଆଁଖ୍ ଚିହ୍ନାରେ ଆପଣମାନକେ କ୍ଲିକ୍ କରିଦେଲେ ବାଲାନ୍ସ ଆପଣମାନକେ ଦେଖବାର୍ ଲାଗି ମିଲିଯିବା। ଆରୁ ଆପଣମାନେ କାଣା କରବେ, ସେ ପଏସାକେ ଯଦି ଆପଣମାନେ ଯେକୌଣସି UPI କେ ଟ୍ରାନ୍ସଫର୍ କରବାର୍ ଅଛେ ବୋଲେ ଆପଣମାନେ ନିଜର ମୋବାଇଲ୍ ଫୋନ୍, ଗୁଟେ ଅଲଗା ଫୋନ୍ରେ QR କୋଡ଼୍ରେ ଆପଣମାନେ ଇ QR କୋଡ଼୍କେ ସ୍କାନ୍ କରିଦେବେ ଆଉ କାଣା କରବେ, ଆପଣଙ୍କର ଯେନ୍ ପିନ୍ଟା ଡାଲିଦେବେ ବୋଲେ ସକ୍ସେସଫୁଲି ଆପଣମାନଙ୍କର ପଏସା ସକ୍ସେସଫୁଲି ବ୍ୟାଙ୍କ ଆକାଉଣ୍ଟକେ ଆସିଯିବା, ଠିକ୍ ଅଛେ। ଇ ପ୍ରକାରେ ଆପଣଙ୍କର ପଏସା ଡିଜିଟାଲ୍ ରୁପି ୱାଲେଟ୍ରୁ ଆପଣଙ୍କର ବ୍ୟାଙ୍କ ଆକାଉଣ୍ଟକେ ସକ୍ସେସଫୁଲି ଆସିଯିବା। ତ ଇ ମାଧ୍ୟମରେ ଏକା CBDC ୱାଲେଟ୍ର ପଏସାକେ ଆପଣମାନେ ବ୍ୟାଙ୍କ ଆକାଉଣ୍ଟକେ ଟ୍ରାନ୍ସଫର୍ କରିପାରବେ। ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗଲା ବୋଲେ ଭିଡ଼ିଓକେ ଲାଇକ୍ କଲା ସାଙ୍ଗେ ସାଙ୍ଗେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। କାଏଁ ଲାଗି ବୋଲେ ଇ ଚ୍ୟାନେଲ୍ରେ ଏନ୍ତା ଏନ୍ତା ଭିଡ଼ିଓ ଏକା ଅପଲୋଡ଼ ହେସି।